ଖଟୁଆ ନିକଲସି ମୋର। ତୁଇ କି ରେ? କାଇଁ କହୁଛୁ ମାରଲୁସ୍ ରେ ମକେ? ତ ମୋର୍ ଡି ଖାଇଲାନି କି ରେ, ଟୁରା ପିଲା? ତୁଇ ତ ମାର୍ ବୋଲ୍ କହିଲୁସ୍ ନା, ନା, ହେତା କାଜେ ମାରଲି। ତୋକେ ନାଇଁ ରେ ବକୁଆ, ଆଇ ଫ୍ରି ଫାୟାର ବୋଲବା ଗେମ୍ ଲଗେ ଟିମମେଟ୍ କେ କହିତେ ରହିଲି, ତୁଇ ଗୋଟେ ଆସିକରି ମାରିଦେଲୁ, ଛେ। ଫ୍ରି ଫାୟାର, ଫ୍ରି ଫାୟାର ବୋଲ୍ କାଏଟା? ବେଶୀ କଥା କହିଲୁସ୍ ନି ରେ, ଅଲ ବସ୍ ଦି, ବସ୍, ବସ୍, କହିଲିନି ବସ୍, ବସ୍। ତୁଇ ମିଛରାଟା ନା, ନା, ତୁଇ ବେଶୀ ମିଛ୍ କହିଲୁନି, ହେ? ମୁଇଁ କେଡ଼େ ବେଲେ ତୋକେ ମିଛ୍ କଥା କହିଲି ରେ? ତୁଇ ସତ୍ କଥା କହିଲୁସ୍ ନି ରେ, ଇଟା ଗୋଟେ ମିଛରା ପିଲା ଗୋଟେ। ଏତ୍କି ମିଛ୍ କଥା କହିସି ଯେ, ରାତି ବେଲେ 12ଟା ବେଲେ ସାନ୍ଟା ଆଇସୁ କହିଲା, କୁନ୍ତିର୍ ସାନ୍ଟା ଆଇଲା, ସାନ୍ଟା ନାଇଁ, ଆରେ ବଡ଼ଟା ନାଇଁ, କୁନ୍ଟା ନାଇଁ। ଓଇ ନା, ନା, ରାତି 12ଟା ଯାଏ ଜାଗି ରହିଲି, ଜୁମରା ଲାଗଲା କାଜେ କଇନି କାଇ ଚେପାଇ ଜାଗି ରହିଲି। ସେ ସକାଲ ଉଠଲା କାଜେ କଇନି ତୁକି ଦେଲି ଏ ବାଟେ। ତାର୍ ଲାଗି ତ ତୋର ଦାଁତ କଲିଆ କଲିଆ ଆଛେ। ହଇ ହୋ, ତୁଇ ବନ ଦୁର୍ଗା କା? ଅଲଗା କମ୍ପାନୀଟା ମନ କା, ତୁଇ ତ ରେତବାଟା ଖାଇଲୁସ୍ ନି, ଅଲତି କର ଖାଇଲୁସ୍ ନି, ବକୁଆ ନାଇଁ ତ, ଆଁ? ତୁଇ କାଇଟା କରଲୁସ୍ 12ଟା ରାତି? ଇ ତ କଇନି କାଇତେ ରହିଲା, ତୁଇ କାଇଟା କରଲୁସ୍? ମୁଇଁ ରାତି ବେଲେ ବାଲ୍ କାଟତେ ରହିଲି ହୋ। ସେ ସାନ୍ଟା ସନ୍ଟି କେନ ମୁଇଁ ନ ଯୋଗି ତ, ସେଟା ମନକେ କଥା ଫାଲତୁ କଥା, ମୁଇଁ ଜାନି ଅଛି। ତୁଇ 12ଟା ବେଲେ ଜାଗି ରହିଲୁସ୍, ଇ ବାଲ୍ କଟିଂ ତ ବନେ ଆଛେ, ସାନ୍ଟା କାଟି ଦେଲା ତୋକେ? ବଢ଼ିଆ ଆଛେ, ନିକ ଆଛେ, ମୁଇଁ ମିଶା କାଟବି। ଏ, ବାଲ୍ କେନା ଛୁରେ, 2 ଟଙ୍କାର ଜେଲ୍ କିନି କର ଲାଗେ, ବାଲ୍ ଠିଆ କରଲି ଆଛି। ତୁଇ ନ ଜାନୁସ୍ ସେଟା ମାନେ କିଛି, ତୋର ତ ବାଲ୍ ରହିଲେ ତ। ସେ ମକୁ ସାନ୍ଟା ସୁନ୍ଟି ମୋର୍ ବାଲ୍ ନ କାଟଲର ତ, ମୁଇଁ ରାତି 12ଟା ବେଲେ ସେ ଗୁପ୍ତ ଦୁକାନ ଆଛେ, ସେ ଲଗେ ଯାଇ ରହିଲି। ଗୋଟେ ଘଣ୍ଟା ଜଗି କରି ଆସି କରି ସେ ତାକେ ଡାକଲି କାଜେ ସେ ମୋର୍ ବାଲ୍ ଆସି କରି କାଟି ଦେଲା। ଏଡ଼େ କରଛେ। କୋନ୍ତି ହୋ ସେ ଗୁପ୍ତ ଦୁକାନ, ଆମେ ବି କାଟବାର ଆଛେ ହୋ। ଟିନା ଗ୍ୟାରେଜ ଆଛେ। ଟିନା ଗ୍ୟାରେଜ? ହଁ। କୋନେ ଆଛେ ଏଇଲେ ହୋ, ଇତିର୍ ଟୁ 10 ମିଟର ତି ଆଛେ ଦୁକାନ। ଯୁବେ ମୁଇଁ ବି କାଟବି ବେ। ବାଲ୍ କାଟବାଟା ଛାଡ଼, ନୂଆ ବର୍ଷ କେ କାଇ ପ୍ଲାନ ପୁଲାନ ଅଛି? ପେକ୍ ମାରବାଟା ଆଛେ କି ନାଇଁ? ପେକ୍ ର କଥା କହିଲୁସ୍ ନି କି ହୋ? ମୁଇଁ କାଲି ରାତି ଶୋଇରିଲି ହୋ, ମୋର୍ ମୁଣ୍ଡ ତଲେ କାଇ ପ୍ୟାକେଟ ଗୋଟେ ରହିଲା, ପାନି ପ୍ୟାକେଟ ରହିଲା। ଆଇ ତାର୍ ଲାଗି ମୁଇଁ ସାନ ପିଲା ଗୋଟକେ ଦେଇଦେଲି, ବାଙ୍ଗଡ଼ୁ, ଆମର ସାହିର ବାଙ୍ଗଡ଼ୁ କେ ଜାନଲୁ ଆଛିସ୍ ତୁଇ? ଆଇ ତାକେ ଦେଇଦେଲି ପିଇବା ପାନି ପ୍ୟାକେଟ। ଗୁଲାପ ଫୁଲର ଚିନ୍ ଗୋଟେ ରହିଲା ଏଇ ପାନି ପ୍ୟାକେଟ। ମକେ ଦେଇତୁ କି ନାଇଁ ହୋ? ପାନି ପିଇ କରି ତୁଇ କାଇ କରସୁ ହୋ? ପାନି ତୁଇ ମିଶା ପିଇ କରି କାଇ କରସୁ? ଏଟା ପାନି ନାଇଁ ହୋ, ମଦ। କାଇଟା? ମଦ ହୋ, ମଦ। କି? ଇରେ ଶଲା ରେ, ମୁଇଁ ପିଇଥିଲେ ମଜା ଲାଗତା ହୋ। ମାରବାର ଆଛେ, ଏଇଟା ପିଇଲେ ତ ମଜା ଲାଗି ଯାଇତା ନି କି? ଆଜିର ଦିନ କାଲି ନାଇଁ। ବାଙ୍ଗଡ଼ୁ ହୋ, ଏଇଟା ତ ଦେଇ ରହିଲି। ଇ ମାଲ ପିଇ କେନ୍ତା ହେଲାନି? ସାନ ପିଲାକେ ଦେଲୁସ୍ ନି କି ମାଲ? ଇ ତାର ବୁଆ ଦେଖିଲେ ମକେ ଆନ୍ଧାର କରସି ହୋ। ଇଟା କିଏ ତା? ଏ ବାବୁ, ବାବୁ, କୋନ୍ତି ଟୁ ଗାର, କୋନ୍ତି ଆଇଲୁସ୍? ଯା, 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 ଘରେ, ଘରେ ଯା, ଘରେ ଯା। ଯା, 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 ଶଲା। ଯା। ଏ ତମେ ରୁଆ ରେ, ଭାଟି ଯୋ ସଞ୍ଜ ହେଲା ବେ। ସୁରଜର ଭାଟି ଯୁ। ସୁରଜର ଭାଟି ଲଗେ କାଡ଼ା ମାଲ ମିଲସି ବୋଲି ମୁଇଁ ଶୁନଲି ଆଜି। ମସ୍ତ ମାଲ ମିଲସି। ଓ, ମୁଇଁ ଗୋଟେ ଦିନ ପିଇଲି, ମୋର ମୁଣ୍ଡ ଚେଙ୍ଗରି ଗଲା, ଜାନୁସ୍ କି ନାଇଁ? ଆଇ ମୋର ମାଇଜି କୁନ୍ଟା ଆର୍ କି, ଆଇ ସୁରଜର ମାଇଜି କୁନ୍ଟା ମୁଇଁ ଚିହ୍ନି ନ ପାରି ହୋ। ଗାଲି ଆର୍ ହିନ୍ତି ତ ଆଦରି ଗାଲି, ଜାନୁସ୍ କି ନାଇଁ? ବଢ଼ିଆ ମାଲ ବାନାଇସି, ଜୁ, ଜୁ, ଜୁ। ବାଦଲ କେ ଅଲପ କଲ୍ କରବି ତା। ଓହୋ, ନାନା ଫୋନ କଲା କି? Hello, you are speaking. ଏ ବାଦଲ, କେନ୍ତେ ଅଛସ୍ ରେ? ମୁଇଁ ଘରେ ଆଛେ। ସୁରଜର ଭାଟି ତି ନ ଆସୁସ୍ କି? ମାଲ ମାରବା କି ନେ? ତୁଇ ଯାଇ ରହିଲୁ ପରା ସୁରଜର ଭାଟି। କାଲି କହି ରହିଲୁସ୍, ନ ଆଇଲୁସ୍ ଯେ? ବାଙ୍ଗଡ଼ୁ କେ ଲଗା। ରହ, ରହ, ବାଙ୍ଗଡ଼ୁ କେ ଅଲପ କଲ୍ କରବି, ଲାଇନ ତି ରହ। ଜଲଦି ଜଲଦି ଲଗା। ବାଙ୍ଗଡ଼ୁ କେ ଲଗାଇସି, ତିନ୍ ଲୋକ କଥା ହବ। ହଁ? ଏ, କାର କଲ୍ ଆଇଲାନି ହୋ? ଏ, ସମୀର ନାନାର କି? ହ୍ୟାଲୋ। ଏ ବାଙ୍ଗଡ଼ୁ, କୋଉଠି ଆଛସ୍? କାଁ ହେଲା କହ? ଏ ଦେ, ବାଦଲ ଲାଇନ ଲଗା ଆଛେ, କଥା ହ। ବାଦଲ ଲାଇନ ଲଗା ଆଛେ? ହଇ। ହଁ, କାଲି କହି ରହିଲୁସ୍, ଭାଟି ଯିବୁ ବୋଲି, କେନ୍ତା ହେଲା ଯେ? ହଁ, ତୁଇ ତ କାଲି ଯାଇ ରହିଲୁସ୍ କାଏ ରେ ମଦ ଭାଟି? କାଏ ହେଲା? ହଇ ନା, ମୁଇଁ ଯାଇ ରହିଲି ନା, ବନ୍ଦ ରହିଲା, ତମେ ତ ନ ଗଲାସ୍ ମୋର୍ ସଙ୍ଗେ। ହଁ, ତେବେ ଆଜି ଯିବୁ ବେ। ମସ୍ତ କର ପିଉ କାଏ। ଏଇ, ଆଜି ମଜା କରୁବେ। ଆଜି ଯିବୁ, ମସ୍ତ କର ପିଉ ଆରେ ମଜା କରୁବେ। ଏ, କାଇଁ କବେ ଚାକନା ଲଗି କାଇଟା ଆନୁ, ଓ? ପିଆଲ ଲକେ ଜାଗିର ଖଇନି ଅଲପ ଆନଲିନି। ଦୁଇ ଲୋକ ଆସା ହେଲେ ହୋ, ମୁଇଁ ଏନ୍ତେ ପିଆଲ କେନ୍ତା ଲଗା ଅଛି? ଦୁଇ ଲୋକ ଆସା। ଆଜି ତ ଚକନା ପଡ଼ି। ଏଲୋ ରେ, ଏଲୋ ରେ, ଏଲୋ ରେ, ଏଲୋ ରେ। ସେଟା ବି କାଇ ଦିନ ରହିଲା, ମଧୁମାଲତୀ ସଙ୍ଗେ। ଓଃ। ମଧୁମାଲତୀ ସଙ୍ଗେ ତ ମୁଇଁ ବି ଦିନ ବିତେଇଲି ଅଛି। ମଧୁମାଲା ତ ମକେ ବି ଚିହ୍ନଲା ତେ। ମୋର ଡାର୍ଲିଂ, ମୋ ବେବାପା ନିକଲଲା ଲାଷ୍ଟ। ହଉ ଚାଲ, ହାଇ ଖୁସି ଥି ମଦ ପିଉ, କାଁଚ ଗୋଟେ ବୋତଲ ହଉ। କାଇ କହିଲୁସ୍ ନି କହ। ଚାଲ, ଚାଲ। ଜୋରେ ବାଦଲ, ଆ, ଆ। ଜୁ, ଜୁ। କାଇ ନହେ, ମଦ ପିଉ, ଜୁ। ମାଲ ପିଉ ବେ, ଲାଲ ଲାଲ ବୋତଲ, ଲାଲ ଲାଲ, ଲାଲ ବୋତଲ। ମାଲ ପିଉ, ମାଲ ପିଉ, ମାଲ ପିଉ। କୁଲ, କୁଲ, କଷ୍ଟମର, କଷ୍ଟମର ଆଏ। ଓ, କଷ୍ଟମର ଆଏ। ମୁଇଁ ଭାବତେ ରହିଲି ଚୋର ବୋଲି। ଆସ, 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 ଭିତରେ ଆସ। ଚପଲ ଖୋଲ, ଆଜି ଝାଡୁ ମାରଲେ ଆସ, ଚପଲ ଖୋଲ ଜଲଦି, ଚପଲ ଖୋଲ। କୁଲ, କୁଲ, କଷ୍ଟମର ଆଏ। Come in, come in, sit, sit. ବସା, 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 ବସା। ଏ, ଯା, ମଦ ଆନ ତ, ଆଛେ କି ନାଇଁ ହେଲେ ଯା। ଦେଖତେ ପାରୁଛ ନାଇଁ, ଛୋଟା ଆଲି ଅଛି। କୁଲ, କୁଲ, ମୁଇଁ ଆନଲିନି। Catch this. ଗିଲାସ କେନେ? ଗିଲାସ ଇ ବାଟା ସେ କାଏ? ଆନ କାଏ? ଦେଲିସ୍ ନି। କଡ଼କ ମାଲ। ମସ୍ତ ଆଛେ। କିନେ ନା ତୁଇ। ଏଠି, ଏଠି। ଟିକେ ପାଖା ଯେ କାଏ ନା। ଜଲଦି, ଜଲଦି। ଟିକେ ଉଠ। ଜୟ ମା କାଳୀ, ଜୟ ଲକ୍ଷ୍ମୀ ମା। ଜଲଦି, ଜଲଦି କର ହୋ, ରଖି ନ ପାଇଲାନି। କାଣା ଅଛି? ବଢ଼ିଆ ଅଛେ ହୋ, ନିକ ଅଛେ। ହଁ, ବାଦଲ, କେନ୍ତା ଲାଗଲା ବାଦଲ? ବଢ଼ିଆ ଲାଗଲା। ସାଦା, ସାଦା ଲାଗୁଛି। ଓ, ଜୁ, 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 ଏତ୍କି, ଏତ୍କି। ବେଶୀ, ବେଶୀ। ଚେଗଲା ନି ହେବାର ମୋକେ। ବେଶୀ ପିଇଲେ ନ ଚାଲିବେ। ଚାଲୁ ବେ, ଜୁ ବେ। ଆ, ଆ, ବାଦଲ। ବାଦଲ ଭାଇ, ଆସ। ଏ, ମୋର ଡାବୁ। ଦାଦା ଲୋକ ଲେଗି ତେରା। ଦାଦା ଲୋକ ହେଲା, ଓନ୍ଲି ଉଧାର। ପଇସା ମାଗলো ବୋଲେ ଯା।